སེ་ཊེ་ལའིཊ་ཅིག་ཅིག་འདུག། དེ་བོ་9 ཨོ་ཀློག་ལག་བག་ཐུག་ཤིག་ག་འདུག་ཡ་ལེ། དེ་བོ་76ཨ་ཟུག་ཞིག་ཨེ་ལི་ཝེ་ཤན་ཨེང་གལ་ཡོང་ནོག་ལེ། དེ་ཙམ་ཞིག་ང་ཏང་90་ཌིག་རི་ཁ་ཐོག་སྒོའི་ཁ་ཐོག་ནས་ཆ། དེ་ཨི་མེཇ་ཀུན་མ་ཀླི་ཡར་ཡོང་ནོག་ལེ། དེ་ང་ཏང་གོ་མ་གོ་མ་ཡིན་ན་དེ་ངས་སྟན་ཅེས་སི་ཕི་ཡ་ག་རི་8ཙོགས་ཤིག་ག་ཕི་ལོག་ག་སོང་སྟེ་ངས་སེ་ཊེ་ལའིཊ་ཨི་བོ་ཨི་ཟུག་ཡིན་ནོག་ལེ། ཀོ་ཌི་ཕའི་ལར་ཧི་ལིགས་ཨན་ཊེ་ན་ཟེར་ནོག་ལེ། ཨི་བོ་ང་ཏང་སེ་ཊེ་ལའིཊ་པོ་པཱས་ཆ་ན་པོ་ཨི་ཀ་ནས་ཨི་ཨན་ཊེ་ན་ནས་རི་སིབ་ཅོས་ཏེ། ཡུ་རི་སི་ཝར་ཡིན་ནོག་ཡ་ལེ། རི་སི་ཝར་ཡི་ཐྲུ་ཀམ་པིའུ་ཊར་ནང་ཅིག་བཏང་སྤ་ངས་ཡང་སེཊ་ཊའིམ་ཟེར་མཁན་ཅིག་སོཕ་ཝེར། འོ་དོ་ས་ན་ངས་ཅོས་ཏེ། སྟིང་ནས་ངས་ཨི་ཚང་མ་ཌ་ཊ་བ་ཊ་ཚང་མ་སྟིང་ནས་ཡུན་ག་ཟུག་ཡི་ཀ་ཕི་རི་ཀུ་ཨེན་སི་ཀ་བོར་ཅན་དེ་ཚང་མ་ངས་སྟིང་ནས་ཡང་ཡང་ཞག་ཅིག་ངས་ཨ་ཟུག་ཅོས་ནས་ཡ་ལེ་པུ་ར་པྲེ་ཛེན་ཊེ་ཤན་ཅིག་མེད་ལ། 10 minutes 14 seconds ན་ཡོང་ནོག་ཡ་ལེ། ཨོ་སི་ཊྲེ་ལི་ཡ་ནས་ས་ག་ཡོང་ནོག། དེ་ནས་ཀ་ཅབ་ཡོང་ཅིག་ན་པོ་ཁོ་རང་ནོ་ཁོ་རང་ཡོ་སི་ཊར་སོང་སྟེ་སའུན་ཌ་ཅིག་བཏང་ཅན་ཡིན་ནས་དེ་ནས་ཨི་ཀ་ནས་ཕི་རི་ཀུ་ཨེན་སི་ཚང་མ་བཏང་ན་ནོག་ཡ་ལེ། དེ་ནས་ཡོ་ཏོ་རི་སིབ་ཅོ་ནོག་པོ་ར་ཨི་ཀ་སྐད་པུ་ར་སོ་སོ་ཅབ་རི་སིབ་ཅོ་ན་པོ་ཏིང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 ་ཟེར་ན་ཡོང་ཅན་ལེ་ཨི་ཀ་སྐད་ཁོ་རང་ཡོང་། དག་ས་ང་ཏང་ད་རུང་ཡ་ལེ་སེ་ཊེ་ལའིཊ་པོ་ང་ཏང་ནམ་ཅན་དག་ས་ཡ་ལེ་ང་ཏང་ད་རུང་མི་ནིཊ་6ཅིག་ད་རུང་ཊེག་ཅིག་ཡིན་ནོག་ཡ་ལེ། ཡིན་ན་དེ་ནས་སྟིང་ནས་སེ་ཊེ་ལའིཊ་པོ་ཐག་རིང་ཡ་སོང་པ་པོ་ན་སིག་ནལ་ལེ་རེན་ཇ་ནང་ལེ་པུ་ར་མེད་མཁན་ཆ་ནོག། དེ་ནས་ཁོ་རང་ནོ་ཁོ་རང་སྟིང་ནས་བན་ཆ་ནོག་ཡ་ལེ། དག་ས་ཙམ་ལུས་ཏེ་འདུག་ལེ། 6 minutes 4 seconds ཨེང་གལ་པེ་ཀ་ལེབ་ཏེ་ནོག། ཡུ་ལོ་ཨེང་གལ་ལེ་ནོག་དེ་ནང་། ཨི་བོ་ནོག་ཡ་ལེ་ཕི་རི་ཀུ་ཨེན་སི་ཨིན་ནི་དོ་ལེ། ཡུ་སེ་ཊེ་ལའིཊ་ཏེ་སིག་ནལ་བོ་ཟུམ་སྟེ་ནོག། ཀའོ་137.600པེ་ཀ་ཟུམ་མ་ནོག། 620ཀ་ལེ་མེ་ག་ཧར་ཚེ་ཀ། དེ་ནས་ཡུ་མེབ་པོ་ཌི་ཀོཌ་ཅོས་ཏེ་ནོག་ཡ་ལེ། ད་ཡུ་ཚ་ནི་པིག་ཅར་པོ་སུ་པར་ནག་པོ་ཚང་དུ་ད་ཀླའུཌ་པོ་ཅི་ཕེ་མཐོང་དུ་ནོག་ཟེར་ན་ཀླའུཌ་པོ་རི་ཕི་ལེག་ཤན་སོ་སོ་ནོག་པ་ལེ། ཝའིཊ་སོང་པ་འོ་དོ་ཅག་ཀླའུཌ་པོ་པུ་ར་བཏང་དུ་ནོག་ལེ། ཝའིཊ་ན་བཏང་དུ་ནོག། དེ་མ་ནེ་ཉི་མ་ང་ཏང་ཊེག་ཅོས་ཏེ་ན་དེ་ཨི་ཚང་མ་གི་རིན་ནང་དེ་ཚོགས་ཚང་མ་བཏང་དུ་ནོག་ལེ། ད་ཨི་བེ་ནང་ང་ཏང་ཝེ་དར་མེབ་ཀུན་ཀླའུཌ་བཏང་ཉན་ནོག། རེན་བཏང་ཉན་ནོག་ཡང་།